କହେମୁ ଗୋ, ହେ ଶୁନ୍ ଶୁନ୍ ଗୋ ଢୁଲିଆ ପିଲା, ହି ନିଶା ରାତି କିଏ ଡାକ ଦେଲା, ହେ ମୁଇଁ ଚମକି ଗଲି ରାତି, ହେ ମୁଇଁ କେନ୍କେ ଯିମି, କାଣା କରମି? ଇ ଧକ୍ କରୁଛେ, ଧକ୍ ଧକ୍ କରୁଛେ ମୋର୍ କଲି ଛାତି। ଶୁନ୍ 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 ଗୋ ଢୁଲିଆ ପିଲା, ନିଶା ରାତି କିଏ ଡାକ ଦେଲା। ଶୁନ୍ ଶୁନ୍ ଗୋ ଢୁଲିଆ ପିଲା, ନିଶା ରାତି କିଏ ଡାକ ଦେଲା। ହେ ମୁଇଁ ଚମକି ଗଲି ରାତି, ହେ ମୁଇଁ କେନ୍କେ ଯିମି, କାଣା କରମି, ଧକ୍ କରୁଛେ କଲି ଛାତି, ମୋର୍ ମାମୁଁ ଗୋ ଧକ୍ କରୁଛେ କଲି ଛାତି। ହେ ମୁଇଁ କେନ୍କେ ଯିମି, କାଣା କରମି, ଧକ୍ କରୁଛେ କଲି ଛାତି, ମୋର୍ ମାମୁଁ ଗୋ ଧକ୍ କରୁଛେ, ଧକ୍ କରୁଛେ, ଧକ୍ କରୁଛେ କଲି ଛାତି। ଯାହା ଜଣା ପଡୁଛେ, ତମେ ଦୁଇ ଲୋକ ଗୋଟେ ଖଟେ ଶୁଉଛ। କାଁ ହେଲା ଯେ? ଭଗବାନ କସମ, ଗୋଟେ ତତେ ଲାଜ ସରମ ଲାଗ୍ସି? ନାଇଁ, ନାଇଁ, ତୋରଟା ତାହାକେ ନହକୁଛେ, ତାରଟା ତୋକେ ନହକୁଛେ। କାଁ ହେଲା? ଆର୍ ତମର ଦୁଇ ଲୋକଟା ମତେ ବି ନହକି ବସଲାନ। କାଁ ହେଲା ବଲ? ଯେ ରୁଚା ରୁଚୁଛ। ନାଚଲ ତ ନାଚଲ, ଇଟା ଏନ୍ତା ନାଚଲି ନାଚୁ ମତେ। ଏନ୍ତା ନାଚୁ ରେ। କାଁ ହେସି ଗୋ? ଆମର ଥାନା ହଉଛେ ମଙ୍ଗମୁଣ୍ଡା। ହଁ। ହାଇସ୍କୁଲ ଦେଖିଛ? ହଏ ଗୋ। ଯେ ଆମର ସାଙ୍ଗ ଆମେ ଶନିବାର ଦିନ କ୍ଲାସ କରିଛୁ। ଇ ଦୁର୍ଗା ବି ତ ଯାଇଥିଲା। ଯେ ଆମର ପିଟି ମାଷ୍ଟର ଥିଲେ। ହଁ ଗୋ। ଯେ ଆମର ବାବୁ ଲୋକ ମାନକେ କବାଡି ଶିଖାଏ ହେ। ହଁ। ଆର୍ ଆମର ଝିଅ ମାନକେ ରସି ଫିଟେ ଯେନ୍ତାଟା। ହଏ, ହଏ। ଓରେ ଏନ୍ତା ହେଲା, 12,000 ଟଙ୍କା ଖର୍ଚ୍ଚ ହେଲା। ହଁ, ହେନ୍ତା ନା ଦିନ ବୁରେ ବଜୁହାର। ହେଟା କାଁଟା ଚିରି ହେଲା? ଗାଲଛା ଧୋତି ଚିରି ହେଲା ଯେ 12 ଟଙ୍କା ସରିଥିବା ଗୋ। ଏନ୍ତା ହେଲା ଯେ। ମାମୁଁ ଗୋ, ଆଗ ଶୁଭୁଅଛେ କାହା ସୁର, ଇ ଲାଗୁଅଛେ କାହା ମଧୁର, ପଲକେ ବସି ଭାଲି ଭାଲି କରି ମାନୁଅଛେ ବାଲି ଜର। ଆଗ ଶୁଭୁଅଛେ କାହା ସୁର, ଇ ଡାକୁଅଛେ କାହା ମଧୁର, ପଲକେ ବସି ଭାଲି ଭାଲି କରି ମାନୁଅଛେ ବାଲି ଜର। ଏଇଟା ଡାକୁଛେ କେ ମଦନା, ଦେବେ ବାଧା। ଏଇଟା ଡାକୁଛେ କେ ମଦନା, ନାଇଁ କଲେ ମତେ ଦେବେ ବାଧା। ହେ ମୁଇଁ ଚମକି ରାତି, କେନ୍କେ ଯିମି କାଣା କଲି ଛାତି, ମୋର୍ ମାମୁଁ କଥା କରୁଛେ କଲି ଛାତି। ହେ ମୁଇଁ କେନ୍କେ ଯିମି କାଣା କରମି, ଧକ୍ କରୁଛେ କଲି ଛାତି, ମୋର୍ ମାମୁଁ କଥା କରୁଛେ କଲି ଛାତି। ଭାଙ୍ଗି କାଁ ବଲବା? ଏ ହେ, କୁକୁର କାନ୍ଦେ କୁଇ କୁଇ, ମୂଷା ରୁନ୍ଦେ ଭୁଇ। ହଏ, ହଏ। ଏ ହେ, କୁକୁର କାନ୍ଦେ କୁଇ କୁଇ, ମୂଷା ରୁନ୍ଦେ ଭୁଇ। ହଁ, ହଁ। ତୋର କପାଲେ ସିନ୍ଦୁର ଟିକା ଆଗୋ ବାଣୀ, ଏ ବାଣୀ, ତୋର ମୁରୁଷ ମୁଇଁ। ତୁମେ। ଏ ହେ, କୁରୁମ ଟୁପା ଢାପ ଗୁଡୁକା କାହିଁକି ଟୁପା ହଲସୁ? ହଲତା ନାଇଁ। ଚାରି ହିଟ୍, ଚାରି ହିଟ୍, ଡବଲ ହିଟ୍। ହଁ, ହଁ। ଏ ହେ, ବଡ ବଡ କୁନୁ ବଡା ମୋର ବଡାରେ କିଏ ରେ? କିଏ ରେ? ଓରେଲ ଖାଚା ଖାଚି ଦେମି ଅସୁର ଲାଗା। ତୁମ୍ହାରର ଚାଲା ମୁଇଁ ରେ। ସତେ ଗୋ। ଆମର ଧନୁଝରଣା ଗୋ ମାମୁଁ, ତା ସାଙ୍ଗେ ସେ ଆମର ଟିଙ୍କଲ ଗୋ, ତାର ତୃଷା। ହଁ। ସେମାନେ ଗୋ ମାମୁଁ କେତେ ଜଣ ମିଶିକରି ଗୋ ମାମୁଁ। ହଁ, ହଁ। ସେମାନେ ଗୋ ମାମୁଁ କେତେ ଜଣ ମିଶିକରି 100 ଟଙ୍କା ଦେଇଛନ୍ତି। ଦକ୍ଷିଣକାଳୀ ମା ମାଣିକେଶ୍ୱରୀ ଛତର ଗୁଡ଼େ ରଖିଥିବ ବୋଲନ୍ ଦେବାର। ଶିବ ପାର୍ବତୀ ଆଶୀର୍ବାଦ ସଦା ସର୍ବଦା ରହିଥିବ ବୋଲନ୍ ଦେବାର। ଆଉ ଥରେ ଗୋ ମାମୁଁ, ଯେ ମାମୁଁ ଗୋ, ତାହେଲେ ସତେ ମୋର ଦଦା ଆସିଛନ୍ କାଏଁ ଗୋ? ଏ ମା, ଦେଖି ଦେଖ ବୁତା। ସତେ ବୋଲ। ତାହେଲେ ଯିବାକେ ପଡ଼ବା। ହଏ, ହଏ। ଆଗୋ ମାମୁଁ। ଓ। ତାହେଲେ ଯିମା ଗୋ, ଚାଲ। ନୋ, ନୋ। ଇଟା ସତେ ମୋର ଦଦା କେଁ ଗୋ? ହେଁ? ପାଖକେ ଟିକେ ଯିବ। ସତେ ଗୋ। କେନ୍ତା ଝିକନି ହଉଛେ, ମତେ ବଡ଼ା ଡର ଲାଗୁଛେ। ଆଗୋ ବୁଢ଼ା ତ ଏକ ବର୍ଷ ପରେ ଆସିଛେ ବୁଢ଼ା। ଏ ଝାଡ଼ ଜଙ୍ଗଲରେ ରହୁଛେ। ଗାଡ଼ି ଗାଡ଼ି ବୁଢ଼ା ବୁଢ଼ା ଯାଇଥିବା। ଇଟା ସତେ ମୋର ଦଦା କେଁ ଗୋ? ହଏ। କାଣା କାଣା ଭାତୁଥି? ଓ ସାଲେ, ଇ ମାହାଜିର, ନାଇଁ, ନାଇଁ, ରେ। ଓ, କାଁ ହେଲା ଯେ? ହେଁ? ମୋର୍ ନାଁ କାନା? ମୋର୍ ନାଁ କାନା ବୋ? ହଏ, ହଏ। ପୁରା ତ ତୋର୍ ଦଦା ଚନ୍ଦ୍ରସେନା ଆଇଛେ, ଆମେ। ହଏ, ହଏ। ଓ, ଉଲ୍ଦି ହଉଛୁ। ଅଧାଲେ, ଇ ଉଲ୍ଦି କାଁ ହଉଛେ? ହେନ୍ତା ନି ବୋଲ, ହେନ୍ତା ଜୁହାର କରବୁ କାଁ? ତୁରା ତାର ପେଟି ଲାଗିଛୁ। ପେଟି ବୋଲେ ଲାଙ୍ଗଛାଟ। ହେ, ମୋର୍ ବେଡ଼ି, ହେ, ଛାଟକା ହିଁ ଶୁଛେ। ନି ଶୁ। ହଏ। ପେଟି ଲାଗିଯିବ ବେଲେ। ଏନ୍ତା ଉବୁର ଭୁତ ହେଇ ଶୋଇବୁ। ଓ, ହେନ୍ତା କର। ହଏ, ଏନ୍ତା କର ଶୁଛେ। ଏନ୍ତା କର ଶୁଛେ। ଉଲଗିଟି ହଉଛୁ, ମୁହେଁ ତୋର କଦଲୀ କଣା ଭାଙ୍ଗି ଯିବା। ଅଧାରେ ଉଲଦି ତ ଦେଲା ଠିକ କଥା। ରହେ, କାଣା ଗୁଲେ ହଉଛୁ ଯେ? ନନୀ ଖୁରୀ କି ଖୁରୀ ହୋ? କାଁ ଖୁରୀ ରେ ହେଟା? ଯେ ଗୁଟେ କଥା ରହ ଢୁଲିଆ। ଇଟାକେ କାଁ ଆଶୀର୍ବାଦ ଦେମି? ହଏ, ହଏ। ଭଲଟା ଗୁଟେ। ମା ବଲ। ଆରେ ଯତ୍ରଙ୍ଗ ଫତ୍ରଙ୍ଗ, ଆରେ ଯତ୍ରଙ୍ଗ ଫତ୍ରଙ୍ଗ, ଚିଲମ ବୁଟୁ, ଦେଖଲା ଲୋକ ଉଠି ପଡୁ, ବାବୁ ନନି ଦୁଇଟା ହଉ, ଆରେ ମତେ ବୁଆ ବୁଆ। ଓ। ଆଗୋ ମାମୁଁ। ତୋତେ କେନ୍ତା ମା ବାପା ବଲବେ? ହଏ ବୋ। ଓ। ବାବୁ ନନି ତ ଯୁଡ଼େ ହେବା। ହଁ। ଏ ତମକୁ ମାମୁଁ ସିନା କହେବେ, ବାପା କେନ୍ତା କହେବେ ହୋ? ଇ ବୁଆ। ତୁଇ ବରା ହେଲୁ ନା। ତୁଇ ବାରି ହଉଛୁ। ତୁଇ ବରା ହଉଛୁ। ତୁଇ ବାରି ହଉଛୁ। ତୁଇ ବରା ହଉଛୁ, ହେ ଗୋ। ଚା ବାଲା। ଏ ଚା ବାଲା। ଆଗୋ ଦାଦା। ଓଏ। ଏ ବାକି କଥା ଛାଡ଼ ଗୋ, ତୁମେ କେତେ ବଜେ ଆଇଲ ବୋଲଛେଁ? ଓହୋ, ଅଧାଲେ। କାଁ ବୋଲଥିଲ ତମେ? ମାମୁଁ ବୋଲି କହିଲେ। ହେନ୍ତା କେଁ? ହଁ, ହେନ୍ତା କେଁ? ହଏ ହୋ, ଯଦି ତମ ନିକେ ଯଦି ବାବୁ ଛୁଆ ପିଲାଟେ ହେବା, ହଏ। ତମକୁ ମାମୁଁ ମାନେ ସିନା କରବେ। ହେନ୍ତା କେଁ? ବାପା କେନ୍ତା କହେବେ? ଓହୋ। ଇ ମୋର୍ ଘରେ ପିଇବା, ମୋର୍ ଘରେ ରହେବା। ଇତାର ତ ପତି ନି କି ଗତି ନି। ଯଦି ପିଲା ଛୁଆ ଦୁଇଟା ହେଲେ, ମତେ ବୁଆ ନି ବୋଲବା କେଁ? ମାମୁଁ ବୋଲବା ଗୋ। ମାମୁଁ ବୋଲବା? ହଏ, ହଏ। ମୁଇଁ ବୁଆ ବୋଲବା, କାଁ ବୋଲଛେ? ହଏ, ହଏ। ବାହାରେ ବୁଆ। ଇ ଗାଁର ଲୋକେ ଶିଖେଇଛୁ କେ ନାଇଁ ଗୋ? ଇଟା ଆମର ଘରର ଲୋକ ଗୋ। ଇଟା? ହଏ, ହଏ। ବୁଆ ଦାଢ଼ି ଖୋପୁଥିବା ରାତି। ଚେପାମି। ଏ ନାନୀ ସୁରୁ ନାନୀ କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ କବାଡ଼ିଟା ତୋର ରେ। ଡାକୁଛେ ଗା ଦଦା ତୋର, ଆସିଛେ ରେ ଦଦା ତୋର। ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଏ ନାନୀ ସୁରୁ ନାନୀ କବାଡ଼ିଟା ତୋର ରେ। ଏ ନାନୀ ସୁରୁ ନାନୀ କବାଡ଼ିଟା ତୋର ରେ। ଡାକୁଛେ ଗା ଦଦା ତୋର, ଆସିଛେ ରେ ଦଦା ତୋର। ଖିଡ଼କି କିରେ। ସୀତା ମୁଇଁ ଗାଁ ଥରେ ଗନିନ, ସୀତା ମୁଇଁ ରେ ଥରେ ଗନିନ। ଏ ମୋହ କରିଛେ ମୋର ବବୁଆ, ଧରିଛେ ଗୋ ମାଇ ଜୁଏ। ଏ ଉଠା ତୋର ମା ମାଇ ଜୁଏ। ଏ ଉଠା ତୋର ବହୁକେ ହିଟାବା ଖିଡ଼କି କିରେ। ସୀତା ମୁଇଁ ଗାଁ ଥରେ ଗନିନ, ସୀତା ମୁଇଁ ରେ ଥରେ ଗନିନ। ଏଡ଼େ ମୋହ କରିଛେ ମୋର ବହୁ ମା, ଧରିଛେ ଗୋ ମାଇ ଜୁଏ, ଧରିଛେ ମା ମାଇ ଜୁଏ। ନିରଲେ ନିର ବାଘ ଚଲାବୁ ରେ। ହେବା ପଟେ ମୁନୁ ସବୁ ମୋର ରେ। ନିରଲେ ନିର ବାଘ ଚଲାବୁ ରେ। ଯାହା ହେଲେ ହେବା ପଟେ ମୁନୁ ସବୁ ମୋର ରେ। ହେ ସୁରୁ ନନି ଗଲା ହେ ମରା। ତୋର ମୁନୁଷ କେନ୍ତା ହେବେ? ଏ ମା, ତୁମେ ନାଇଁ ଜାନଲ କାଏ ଗୋ ମାମୁ? ମନୁଷ ପିଲା ଲୋକକେ ମୁନୁଷ କୁହାଯାଏସି ଗୋ। ହଏ। ମେହେଦି କହେମୁ। ମେହେଦିକେ ଗାରଛୁଆ। ମୁନୁଷ କହୁଛ ଯେ। ହରେ, ସେ ଠିକ କହୁଛେ, ମୁନୁଷ ପିଲାକେ ମୁନୁଷ ବୋଲେ କାଁ ଖରାପ ଅଛେ ବେ? କନିଆକେ କନିଆ। ହଁ। ମେହେଦିକେ ମେହେଦି। ଆଚ୍ଛା, ତୁଇ ମତେ ମୁନୁଷ ବଲ। ମୁନୁଷ ବଲ, କେନ୍ତା ଦେଖବା? Same to you. A same to stand up. ଏ, ଚାଲ। ଆରେ ନିରଲେ ନିର ବାଘ ଚଲାବୁ ରେ। ନିରଲେ ନିର ବାଘ ଚଲାବୁ ରେ। ସୁରୁ ନାନୀ ଗେଲାଇ ମରା, ସୁରୁ ନାନୀ ଗେଲାଇ ମରା। ଏ ହେ, କଥା କଥା ଜାମ କଷା। ଏ ହେ, କଥା କଥା ଜାମ କଷା। ହଁ, ହଁ। ଭଲ ପାଇଲେ ଫୋନର ଦଶା। ସତେ କାଁ? ଗଲେ ଗଲେ ସରଲୁ ସରଲୁ। ହଁ, ହଁ। ଏ ହେ, ଆମ୍ କଥା କଥା ଜାମ କଷା। ଭଲ ପାଇଲେ ଫୋନର ଦଶା। ରିଚାର୍ଜ କରି କରି ମରବ। ଭଲ ପାଇକରି ଧୋକା ଦେଲେ ଆଗ ପାଣି। ଏ ପାଣି। ହାତ କାଟି କରି ମରବ। ମାମୁଁ ଗୋ, ସେ ଆମର ଯଶୋବନ୍ତ ବୈରାଗୀ। ଖାଲି ଦେଲା ନା ରେ। ନାଇଁ, ନାଇଁ, ରହ, ରହ, ଆମର ଆଜ୍ଞା ଟେ ଭଲ୍ କଥା କହିଛନ୍, ଖରାପ କାହିଁ କହେବା? ତାଳ ବନେ ଫଳଇ ଆମ୍ବ, 100 ବର୍ଷ ହେଲେ କୋଇଲି ହେବ। 120 ବର୍ଷ ହେଲେ କୋଇଲି ହେବ। ହଁ। ସେ ଆମ୍ବ ତଲେ ଫଲି ବରି କରି ପାଚି ଗଲେ ସେ ଆମ୍ବ କେ ଖାଇବ? କେ ଖାଇବ? ଭଲ୍ କଥା କହିଛନ୍। ଠିକ୍ କଥା। ଖରାପ କଥା ନାଇଁ କହି। 100 ବର୍ଷ ପୁରି ଗଲା। ହଁ। 120 ବର୍ଷ ବି ପୁରଲା। ହଏ। ଆମଟା ବୁଢ଼ା ହେଲା, ପାଚଲା। ସେଟା କେ ଖାଇବ ବୋଲଛନ୍? କେ ଖାଇବ ରେ ବେଟା? ତୋର ମାଟ ତ ଖାଇବାର, କେ ଖାଇବ? ହଏ। ହଏ। ଯେ ନା ଗୋ ଦାଦା। ନାଇଁ, ନାଇଁ, ଆମର ଆଜ୍ଞା କହେଲେ ଅଧା କହେଲେ, ଅଧା କହେଲେ ନି ଜାନଲେ। ଝିଅକୁ ହୋଇଛି 5 ବରଷ। ହଁ। ନାହିଁ ତାର ଇନ୍ଦ୍ରି, ନାହିଁ ତାର ଜନି। ତେଣୁ କହିଦେ ପାରେ ବଜାରରୁ। ଝିଅକୁ ହୋଇଛି 5 ବରଷ। ଗର୍ଭ ତାର 12 ବରଷ। ଗର୍ଭ ତାର 12 ବରଷ। ନାହିଁ ତାର ଇନ୍ଦ୍ରି, ନାହିଁ ତାର ଜନି, କେଉଁ ଆରେ ଛୁଆ ପ୍ରସବ ହେବ? ନାହିଁ ତାର ଇନ୍ଦ୍ରି, ନାହିଁ ତାର ଜନି, କେଉଁ ବାଟେ ସ୍ପର୍ଶ କରିବ ବୋଇଲେ ବଡ଼ା ଦୁଃଖର କଥା। ହେଟା କେଭେ ନି ହୁଏ ନା ରେ, ସବୁ ଜାମ ହେଇଥିବା। ଆଉ ଧାରେ, ଇଟା ଯେନ୍ଟା କହିଛନ୍, ସେ ବିପରୀତର, ନି କେଁ? ହଏ, ହଏ। ରସରେ ଭାବ ମିତ। ବେଶ, ବେଶ। କହିଲେ। ଠିକ୍ କହିଛ, ଘଟମା।